ຊັກສະເປັກ ແລະ ຂ່າວຂອງ Deepal S05 ເຂົາໃຫ້ອະໄລບ້າງ. ພາຍນອກ ໝໍ້ພ້ອມໄຟໜ້າ LED ສອງຊັ້ນ, ກັນຊົນໜ້າດີໄຊລ້ຳ, ລໍ້ອັນລອຍ 18 ນິ້ວ, ກະຈົກປະຕູແບບໄຮ້ກຣອບ ພ້ອມມືຈັບແບບຊ້ອນຮູບ, ໄຟທ້າຍ LED ແລະ ສະປອຍເລີຫຼັງຊົງສຽວ, ເສີມໄຟໜ້າ ແລະ ທີ່ປັດນ້ຳຝົນອອໂຕ້, ມີສີຕົວຖັງໃຫ້ເລືອກພຽງສາມເສດເທົ່ານັ້ນ. ພາຍໃນຕົກແຕ່ງສີເທົາ ພ້ອມຈໍກາງຂະໜາດ 15.4 ນິ້ວ, ອັດລຳໂພງແປດຕົວ, ພ້ອມແອອອໂຕ້ແບບແຍກຝັ່ງ, ພວງມາໄລເປັນແບບສາມກ້ານ, ປັບໄດ້ສີ່ທິດທາງ, ເສີມປຸ່ມຄວບຄຸມແບບມີຊັອດຄັດ, ຈັດໄຟແຕ່ງໜ້າບົນແຜງບັງແດດຄູ່, ສ່ວນເບາະນັ່ງເປັນແບບປັບໄຟຟ້າທັງຄູ່ ແລະ ດ້ານຫຼັງໃຫ້ຄວາມສະດວກສະບາຍຈັດເຕັມ. ກຸນແຈຣີໂມດເປັນແບບອັດສະລິຍະ, ສາມາດສັ່ງເລື່ອນລົດໜ້າຫຼັງໄດ້, ພ້ອມລະບົບຄວາມປອດໄພ ADAS ອີກໜຶ່ງຊຸດ. ຂຸມພະລັງມີສະເພາະແບບໄຟຟ້າລ້ວນໆເທົ່ານັ້ນ, ພ້ອມກັບຊ່ອງເກັບຂອງດ້ານໜ້າອີກໜຶ່ງຈຸດ, ໂດຍຈະມີລາຄາຈຳໜ່າຍດັ່ງຕໍ່ໄປນີ້. ສ່ວນລຸ້ນຍ່ອຍອື່ນ ໂປດຕິດຕາມໄດ້ໃນຄລິບຖັດໄປ.